जरा इस जगह को तो देखिए। वाकई ये नज़ारा बहुत खूबसूरत है, लेकिन साथ ही ये इलाका बहुत ही सुनसान और दूर दराज है। ये देखिए। ହ୍ୟାଲୋ ଗାଇସ୍, କେନ୍ତା ଥିବେ ଆପଣମାନେ? ମୁଇଁ ବି ବହୁତ ଭଲ୍ ଅଛେଁ। ଇଟା ଆମର୍ ଗାଁର୍ ଚେକ୍ ଡ୍ୟାମ୍ ଆଏ, ଦେଖି ପାରୁଥିବେ। ଇଠାନ୍‌କେ ଆମେ ଗାଧେଇ ଆଏସୁଁ। ଦେଖି ପାରୁଥିବେ, ଇଟା ଆମର୍ ଚେକ୍ ଡ୍ୟାମ୍ ଆଏ, ଆମର୍ ଗାଁର୍ ଛୋଟିଆ ଚେକ୍ ଡ୍ୟାମ୍‌ଟେ ଆଏ। ଇଠାନ୍‌କେ ଆମେ ଗାଧେଇ ଆଏସୁଁ ସବୁବେଲେ। ଇଠାନେ ପୁରା ନଏଦ୍ ଆଡ଼ୁ ପାଏନ୍ ଇଠାନୁ ନଏଦ୍‌କେ ଯିସି। ଆଉ ଇଟା ଆଗ୍ ଆଡ଼େ ବି ଦେଖବ, ପୁରା ଗୁଟେ ଝରନ୍‌ଟେ ଅଛେ, କେବେ ବି ପାଏନ୍ ଶୁଖେ ବି ନି। ସେଠାନେ ବି କେବେ ଗୁଟେ ଦିନେ ଭିଡ଼ିଓଟେ ବନାବି ମୁଇଁ। ଇଟା ଆଜି ଆଇଥିଲି ଇଆଡ଼େ ପତର୍ ତୁଲି, ଆମର୍ ସରଗି ପତର୍ ନେସୁଁ ଆମେ। ଇଟା ଦେଖି ପାରୁଥିବେ, ସରଗି ପତର୍ ଏଇଟା। ଏଖେନ୍ ମୁଇଁ ପତର୍ ନେବି, ଇଟା ଏଖେନ୍ ପତର୍ ନେଇକରି ପତର୍ ଘରକେ ନେଇଯିବି। ପତର୍ ତୁଲି ଆଇଥିଲି ମୁଇଁ ଇଠାନ୍‌କେ। ଦେଖି ପାରୁଥିବେ, ସବୁଆଡ଼େ ଜଙ୍ଗଲ ଆଏ ଆମର୍ ଇଆଡ଼େ। ଜଙ୍ଗଲ ପତରା ଠାନୁ ପୁରା ସବୁଆଡ଼େ ପୁରା ଜଙ୍ଗଲ ଆଏ ଇଟା। ଇଠାନ୍‌କେ ମୁଇଁ ଆଇଥିଲି। ଆଗ୍‌ଦି ବି ଜଙ୍ଗଲ, ପଛ୍‌ଦି ବି ଜଙ୍ଗଲ, ସବୁଦି ଜଙ୍ଗଲ ଅଛେ ଇଟା। ଇଟା ଆଇଛେଁ ଏଖେନ୍ କାଠି ଘଷବି, କାଠି, ସରଗି କାଠି, କାଠିରେ, ଇ ସରଗି କାଠିକେ ଆଜି ସରଗି କାଠି ପତର୍ ନେବି, ଫେର୍ କାଠି ପତର୍ ସବୁ ନେଇକରି ଯିବାର୍ ଅଛେ। ହ୍ୟାଲୋ ଗାଇସ୍, ଆଜିର୍ ଲାଗି ଏତ୍କି ଭିଡ଼ିଓ ଆଏ। ଫେର୍ କାଏଲ୍ ଆଏବି, କାଣା ଯଦି ନେଲି ହେଲେ, ଜଙ୍ଗଲ ଦି ଆଇଲି ହେଲେ ଫେର୍ ଭିଡ଼ିଓ ବନାବି।